ສະບາຍດີ ສະບາຍດີອີກໜຶ່ງວັນຈ້າພີ່ນ້ອງ ກະສະຫວັດດີອີກໜຶ່ງວັນ ມາໄລ່ເກັບແມງກອກອີກພີ່ນ້ອງ. ວ່າຊິໄປຫາຊື້ໄຟໄອ້ແມງດາມາ ກັບບໍ່ມີຮ້ານຂາຍພີ່ນ້ອງ ບໍ່ໄດ້ເຂົ້າໄປໃນເມືອງ ບໍ່ມີຮ້ານຂາຍຈ້າ. ນີ້ເລາະເກັບແມງກອກອີກແລ້ວຈ້າພີ່ນ້ອງຈ້າ. ສະຫວັດດີເດີ ຕອນ 3 ທຸ່ມ 3 ທຸ່ມເພິ່ນຊິກຳລັງມາພີ່ນ້ອງ ກຳລັງເລີ່ມມານີ້. ມາແລ້ວ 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 ມາແລ້ວ. ນີ້ຕົວໃຫຍ່ໆເລີຍຈ້າພີ່ນ້ອງຈ້າ. ມາລຸ້ນເອົາມື້ນີ້ຊິໄດ້ຫຼາຍບໍ່. ມື້ວານນີ້ເກັບຈົນຮອດຕີ 1. ເຮັດທໍ່ແລ້ວຈົນເດິກພີ່ນ້ອງ ຈົນມືດພຸ້ນນະ. ຫາກໍໄດ້ເຮັດກິນກິນເຂົ້າ ແລ້ວກໍຫົດດອກກະຈຽວ ເພາະວ່າມັນກຳລັງຂຶ້ນຍອດຫັ້ນນະ ກໍເລີຍຫົດພີ່ນ້ອງ. ກຳລັງຂຶ້ນຍອດ ມັນກຳລັງອອກ ເພາະຢ້ານດິນມັນແຂງ ຢ້ານມັນອອກມາບໍ່ໄດ້ ກໍເລີຍຫົດດອກກະຈຽວ. ມາດູວ່າວັນນີ້ເຮົາຈະໄດ້ແມງກອກເຍອະໄໝນີ້. ສາທຸ ຕົ້ນທຸລຽນຂ້ອຍໃຫຍ່ອອກໝາກໃຫ້ຂ້ອຍໄດ້ກິນໄດ້ແມ້ສອງຕົ້ນ ກໍຄືຊິດີໃຈ ຄືຊິມີແຮງ. ຕົ້ນທຸລຽນນະ ເຖິງຊິຕົ້ນມັນຊິໃຫຍ່ ບາງທີມັນກໍຢືນຕົ້ນຕາຍເດ້ພີ່ນ້ອງ. ມັນ ນາງນະສຶກສານັ້ນ ສຶກສານີ້ນັ້ນນະ ດຽວຊິດູແລໄດ້ສ່ຳໃດ. ໄຊເກົາຫຼີກໍເລີ່ມເປັນກ້າງແລ້ວ ຢ້ານບົງລົງ ຊິໄດ້ເອົາປ້ຳສີດມາສີດນະ. ຊື້ປ້ຳມາໄວ້ ມັນຕ້ອງໃຊ້ປະຈຳເນາະ ແບບຊາກແປດ. ຮຽນຮູ້ການສີດຢານີ້ ແຕ່ນີ້ເປັນກ້າງ. ມື້ນີ້ຄືບໍ່ຊົງຊິບໍ່ຫຼາຍ ມັນບໍ່ທັນໄດ້ເດິກມັ້ງ. ເມື່ອຄືນນີ້ຈົນເດິກເດ້ ຈັ່ງໄດ້ຫຼາຍ. ຜູ້ໃດກໍສະອອນວ່າບ້ານຂ້ອຍຄືມີ ຜູ້ໃດກໍສະອອນວ່າເຮືອນຂ້ອຍຄືມີພີ່ນ້ອງ. ມັນມານຳໄຟ ຄົນນັ້ນຢູ່ເຮືອນນີ້ໄຟຫຼາຍເນາະ ໄຟຫຼາຍດວງ ໄຟສະໜາມ ໄຟຕາມເດີ່ນ. ບັດບາງບ້ານບາງຄົນເພິ່ນວ່າ ກະປອມນີ້ກະຫຼາຍແທ້ຫຼາຍວ່າ ແລ່ນສວນຕີນສວນມືຢູ່ ເພາະວ່າມັນສົມບູນ ມັນມາຢູ່ພີ່ນ້ອງ. ສັດລ້ຽງ ມື້ນີ້ເບິ່ງຊົງບໍ່ຄ່ອຍເຫັນ. ຕົ້ນເຟື່ອງຟ້າຂ້ອຍກຳລັງງາມ ມື້ນີ້ກໍບໍ່ຄ່ອຍເຫັນມີປານໃດວະ. ຕົ້ນເຟື່ອງ ໂອ້ຍ ມາແລ້ວ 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 ຕົວໃຫຍ່ ຕົວໃຫຍ່. ຕົ້ນເຟື່ອງຟ້າຂ້ອຍກຳລັງງາມພີ່ນ້ອງ. ມື້ອື່ນເຊົ້າຊິໄປຕັດໄມ້ໄຜ່ ເສົາໄມ້ໄຜ່ເອົາ ເຮັດຊຸ້ມ ເຮັດຈັກ ໜຶ່ງ ເຮັດໜຶ່ງ ສອງ ໃຫ້ມັນສານຂຶ້ນເນາະ. ເຮັດຈັກສີ່ລຳ ໜຶ່ງ ສອງ ສາມ ສີ່ ໂຄ້ງມາ ໂຄ້ງມານີ້ລະກະ ໜຶ່ງ ສອງ ສາມ ສີ່ ເພາະວ່າເຮົາຊິໄດ້ຈັບລຳອັນນີ້ ມັນກຳລັງເລີ່ມງາມແລ້ວ ຊິມາໃສ່ຝຸ່ນໃສ່ຜຸຍມັນກ່ອນລະກະ ມື້ອື່ນເຮັດໂຄງແລ້ວກ່ອນ ເສົາໄມ້ໄຜ່ເຮັດເອົາ ເພາະວ່າເຫຼັກມັນກະຊິໃຊ້ງົບຫຼາຍເນາະ. ມື້ນີ້ກະຊື້ທໍ່ໄປເບິດເດ້ 2000 ລະ. ມື້ອື່ນຊິໄປເອົາໄມ້ໄຜ່ມາເຮັດສະພານ ກັບ ຊິເຮັດນີ້ແຫຼະ ສາມາດເຜື່ອໄວ້ ຈັກຊິພໍບໍ່ພໍ ແລ້ວກໍຊິເຮັດນີ້ ແລ້ວກໍບາງທີກໍຊິໄດ້ເຮັດຄ້າງໝາກທັນ. ມື້ນີ້ຮູ້ສຶກວ່າຊິມີແຕ່ໂຕໃຫຍ່ໆເດ້. ມາເບິ່ງປາກິນແມງພີ່ນ້ອງ ປາກິນແມງຫຼາຍໆ. ເຮົາແນມ ອັນນີ້ກ້ອງມັນແນມບໍ່ຄ່ອຍເຫັນ ມັນນີ້ ອັນຫຼາຍໆ ມີແຕ່ປາທັງນັ້ນເດ້ພີ່ນ້ອງ ແຕ່ວ່າເຮົາຊູມໄກມັນແນມບໍ່ເຫັນ. ຖ້າມາຢືນເບິ່ງຄືພະລາເດ້ ປາເປັນແພຫຍາບໆ ຈົນດຳ ແມ່ນບໍ່? ມີແຕ່ປາເດ້ນະ ເຫັນບໍ່ພີ່ນ້ອງ? ມາກິນແມງ. ນາງວ່າຈະເອົາໄຟມ່ວງມາໃສ່ ເພາະວ່າເຮົາເອົາໄຟມ່ວງລໍ້ໃຫ້ແມງບິນມາ ແລ້ວກໍໄຟຂາວເປັນໄຟລໍ້ແມງລົງນ້ຳ ເພາະວ່າມັນຕ້ອງໃສ່ຄູ່ກັນຫັ້ນນະ. ໄຟມ່ວງເຮົາໃສ່ຫ້ອຍເທິງໆສູງໆ ໃຫ້ແມງທາງອື່ນແນມເຫັນແລ້ວມັນກໍບິນມາ ແລ້ວກໍໄຟຂາວນີ້ເປັນໄຟທີ່ລໍ້ໃຫ້ແມງບິນລົງໄປໃນນ້ຳ. ຄື ຄືປີກ່ອນທີ່ພໍ່ຫຼ້າເຮັດນັ້ນເດ້ພີ່ນ້ອງ ມັນຕ້ອງໃຊ້ໄຟຄູ່ກັນ. ແຕ່ອັນນີ້ມີແຕ່ໄຟຂາວ ແມງກໍຊິບໍ່ລົງບໍ່ຫຼາຍ ຄືມີໄຟມ່ວງ. ມື້ນີ້ໄປຫາຊື້ບໍ່ມີ ຊິສັ່ງທາງເຟສມາບໍ່? ໄປລໍ້ແມງມາເນາະ ເຮົາຈັ່ງຊິໄດ້ເຊບອາຫານແດ່ພີ່ນ້ອງ ເພາະວ່າກໍຊິແມ່ນແມງກອກເລີຍ ລອຍເປັນແພໃຫຍ່ໆ ໂຕໃຫຍ່ປາມັນກິນບໍ່ໄດ້. ຊິໄດ້ເຊບອາຫານ ເພາະປາເຮົາຫຼາຍແຮງປີນີ້ ຫຼາຍກວ່າຕອນປ່ອຍຕອນນັ້ນອີກໃນປານະ ມີແຕ່ປາ ເປັນແພຢູ່ ມັນລອຍຫຼິ້ນນ້ຳຫັ້ນນະພີ່ນ້ອງ. ອັນນັ້ນມີແຕ່ປາເດ້ນັ້ນນະ ເນາະ ເວລາເຮົາຊູມແລ້ວກ້ອງເປັນແຕກໆ ສັ່ນໆ ນີ້ ແຕ່ປາເຫັນບໍ່ ເປັນແພຢູ່ ຫຼາຍແຮງພີ່ນ້ອງ. ສະເພາະປານິນນີ້ກໍຫຼາຍແຮງແລ້ວ ໄໜຈະປາໝູອີກ. ເພີ່ມຫຼອດໄຟນີ້ ແຕ່ບໍ່ຫຼາຍຄືມື້ວານພີ່ນ້ອງ. ມື້ນີ້ມັນອອກເປັນບາງມື້ເນາະ ຄືວ່າມະແລງກໍດຽວນີ້ແຫຼະ. ມື້ວານນີ້ທັງແມງເມົ້າ ທັງແມງອັນນີ້ ແມງເມົ້າກໍຫຼາຍໆ ມີຮອດແມງເມົ້າ. ນີ້ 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 ແຕ່ກໍໄດ້ຫຼາຍເຕີບຢູ່ເດ້ນີ້ ພໍຂົ້ວຢູ່ເດ້ ມັນກໍໄດ້ ເຖິງບໍ່ຫຼາຍຄືມື້ວານນີ້ກະ ມື້ວານນາງເກັບຈົນຮອດຕີ 1 ເດິກໆ ຈຶ່ງມາຫຼາຍ. ນີ້ໄມ່ຄ່ອຍເຍີະເໝືອນມື້ວານ ມື້ວານນີ້ຕັ້ງຫຼາຍອີ່ຫຼີເນາະ ມື້ນີ້ນະບໍ່ຄ່ອຍມີປານໃດ. ວັນນີ້ໄມ່ຄ່ອຍມີເລີຍ ເພາະເຮົາຖາງຫຍ້າແປນໝົດຫຼືເປົ່າແຖວນີ້. ມັນຕັ້ງບໍ່ມີແມງເລີຍພີ່ນ້ອງ ເດີນລະບົບນ້ຳແລ້ວເລີຍ. ມື້ອື່ນກໍຈະຝັງ ແລ້ວກໍໄປປ່ຽນສະປຣິງເກີມາໃສ່ ສະປຣິງເກີ. ຜົນງານມື້ນີ້ໄດ້ສ່ຳນີ້ລະຈ້າ ພີ່ນ້ອງຈ້າ ນີ້ຈ້າ ແຕ່ກໍພໍຂົ້ວຢູ່ເດ້. ຊິຝາກບັນຍາກາດໄວ້ສ່ຳນີ້ລະຈ້າ ພີ່ນ້ອງ ສະຫວັດດີຈ້າ. ນີ້ຈ້າ ຜົນງານເມື່ອຄືນນີ້ ຜົນງານເມື່ອຄືນນີ້ພີ່ນ້ອງ. ຜົນງານເມື່ອຄືນນີ້ ຊິພາຊົມວິວຍາມມື້ເຊົ້າພີ່ນ້ອງ ແລ້ວກໍພາໄປເບິ່ງສັດລ້ຽງ. ພໍດີເມື່ອຄືນນີ້ ໄຕ້ອັນນີ້ຢູ່ດີໆ ແລ້ວເດັກນ້ອຍເຂົາເຈົ້າຢາກໄດ້ເງິນ ເຂົາເຈົ້າໄປເອົາຮັງຕໍ່ມາ ເຂົາເຈົ້າໄດ້ເງິນ ເພາະວ່າເຂົາເຈົ້າວ່າເອົາຕໍ່ມາລ້ຽງບໍ່ເອື້ອຍ ກໍເລີຍສົງສານເຂົາເຈົ້າ ກໍເລີຍໃຫ້ເຂົາເອົາມາລ້ຽງຊະ ເປັນສັດລ້ຽງພີ່ນ້ອງ. ເຮົາມີສັດລ້ຽງເປັນຕໍ່ ຕໍ່ເງິນຕໍ່ທອງ. ນີ້ປານະພີ່ນ້ອງ ປານະນີ້ມັນລອຍນະ ງາມໆ ໄດ໋ ງາມ. ດຽວຊິມາຕໍ່ນີ້ກັນ ງາມສົດຊື່ນນີ້ພີ່ນ້ອງ. ບັນຍາກາດເບິ່ງປາລອຍຍາມເຊົ້າ ດຽວໄປເບິ່ງຕໍ່ກັນພີ່ນ້ອງ. ເຮົາມີສັດລ້ຽງໃໝ່ ເອົາລ້ຽງໄວ້ ໃຫ້ມັນໄປຫາກິນເອງແຫຼະ ເອົາມາມັດໄວ້ຊີ້. ໄດນ້ຳນີ້ກໍບໍ່ໄດ້ໃສ່ແລ້ວ ຮັງໃຫຍ່ເຕີບເດ້ ໃຫ້ເຂົາເຈົ້າໄປ 200. ນີ້ ໄດ້ແນວຫຼິ້ນໃໝ່ ໄດ້ສັດລ້ຽງພີ່ນ້ອງ. ແຕ່ຊິໝາກຫູເຂົ້າມັນນ້ອຍໆໜຶ່ງ ແລ້ວກໍຊິປາຍເພິ່ນເຮັດຮັງອັນນີ້ໃຫຍ່ຂຶ້ນເລີຍນະ. ເຫັນເຂົາເຈົ້າລ້ຽງເຮັດທຸລະກິດນະ ເຂົາເຈົ້າໄດ້ເງິນ ໄດ້ເງິນ ໄດ້ລ້ຽງຕໍ່ ພີ່ນ້ອງ ເປັນລາຄາເອົາຕໍ່ນະ. ຮັງສ່ຳນີ້ ຄັນເຮົາຊື້ຢູ່ໃນຕະຫຼາດດົງນີ້ ເຂົາເຈົ້າຂາຍໃນແຄມທາງນະ ປະມານ 300 400 500 ພຸ້ນແຫຼະ ປະມານ. ອັນນີ້ໃຫ້ເຂົາເຈົ້າໄປ 200 ເຈົ້າຢາກໄດ້ເງິນ. ໄປພີ່ນ້ອງ. ເອົາມາໃຫ້ມີຫຼາກຫຼາຍໃນສວນນາງ ໃຫ້ມີທຸກຢ່າງ. ນາງກຳລັງວ່າຊິມາຕໍ່ທໍ່ອັນນີ້ ທໍ່ນ້ຳເສຍກ່ອນ ຈັ່ງຊິໄປຕັດໄມ້ສ້າງໄຟ. ມື້ນີ້ຊິຝາກບັນຍາກາດໄວ້ສ່ຳນີ້ເດີຈ້າພີ່ນ້ອງຈ້າ. ແມງກອກມື້ຄືນນີ້ກໍໄດ້ພໍຂົ້ວຢູ່ ຫາກບໍ່ຫຼາຍນີ້.